ကျောင်းနေစဉ်အရွယ်ကလေးလေးတွေကခဏလေးပဲစက္ကန့်ပိုင်းလေးပဲဟိုကကျွန်တော်အခုပြောသလောက်ကလေးဒါလေးပဲညင်သွားတယ်ပြင်ပြီးတော့မျက်စိလေးမိတ်တော့မိတ်တော့ဖြစ်မယ်အဲ့လိုဖြစ်တတ်တယ်ပြဿနာအကြောင်းတွေကစားတယ်ကျောင်းကဆရာမတွေကကလေးအင်္ဂိုက်တဲစားစိုးနေနဲ့ဆက်မဆိုးဘူးဆိုတဲ့ပုံစံမျိုးတွေပြောတတ်တယ်ငါဒါနောက်ထပ်အတက်တစ်မျိုးပေါ့နော်ကျွန်တော်အင်္ဂလိပ်လိုတော့ ตัวเลมโมไคนะถ้าสมมุติเราดิคลีมาเลียวเสร็จจาเลมโมไคนะตัวหมုတ်เนี่ยหมုတ်ยังเนี่ยไอ้อัตตะกูเราเมียนยะเลยนะสอดาเลียเนี่ยแตกเย็นตะมั้นติเอาดูกูขณะนี้ตัวเหงียนวาเลยมั้ยไอ้อ่ะอัตตะเป้อเปลี่ยนมาแล้วตัวไอ้ไตแม้ตะเลยมั้ย เซสักกันสังหาสักกันแทบไม่ปูเลยเลยไม่ตัวเอามาไม่เลยไม่ผิดมันเลยตะมือตุยดูเวดูผิดตัวได้เปลี่ยนตัวเปลี่ยนหมดได้ไปเอ้อตะเกลุเนี่ยถ้าเราจะเราว่าเมียนเจนลูกหมกค้านจีตานะไม่หมกเลยตัวผิดมาเว้ยตะเกลุถ้าดีผิดนี่ตัวอมูยาที่เจ้ามาเสี่ยมาสาตินนี่ยินสาโซนนี่ยินตาผิดยินตะคาลีเสี่ยมาเนี่ย นะဒီကလေးကိုဟိုပြောတည်ပြောပြောတတ်တယ်เนาะဒါမျိုးကဖြစ်ရင်တနေ့ကိုအကျင့်ကိုဆယ်ခန်းမကဖြစ်တယ်ဆိုတော့ဒါနောက်ထပ်အတက်ယောဂတစ်ခုเนาะဒါမျိုးကစောစီးတည်ရင်ဆေးကုတရားမှာ69ရောက်ပျောက်ကိုပျောက်တယ်မကုရင်ကြာရင်သူ့ရဲ့တင်ချမှုဟာထိလာတတ်တယ်เนาะဆိုတော့ဒါမျိုးလေးတွေရှိပါတယ် C-Firm Caring for Wellbeing